ܫܠܡܐ ܠܘܟܘܢ ܝܠܘܦ̈ܢ ܚܒܝܒ̈ܐ، ܐܢܐ ܡܕܪܫܢܐ ܗܘܝ ܐܠܝܩܘܬ، ܬܦܩܢ ܒܝܘܟܘܢ ܓܗܐ ܐܚܪܬܐ ܕܡܩܪܒܢܘܟܘܢ ܕܪܫܐ ܚܕܬܐ ܕܝܘܠܦܢ ܚܝܐ ܣܕܪܐ ܬܪܥܣܝܪܝܐ، ܦܣܘܩܐ ܩܕܡܝܐ ܕܝܠܗ ܒܘܬ ܬܘܩܢܐ ܗܝܟܠܝܐ ܘܬܘܩܢܐ ܥܘܓܒܪܬܢܝܐ. ܕܪܫܐ ܥܒܝܪܐ ܫܩܠ ܠܢ ܣܗܡܐ ܩܕܡܝܐ ܕܓܘܗ ܡܘܚܙܐ ܠܢ ܛܘܟܣܐ ܕܓܘܫܡܐ ܕܒܪܝܐ ܚܝ̈ܐ ܕܒܪܢܫܐ ܡܢ ܟܒܪܬܐ ܘܙܩܘܪ̈ܐ ܘܗܕܡ̈ܐ ܘܬܘܩܢ̈ܐ. ܐܕܝܘܡ ܒܫܩܠܚ ܣܗܡܐ ܬܪܝܢܝܐ ܕܝܠܗ ܒܘܬ ܬܘܩܢܐ ܗܝܟܠܝܐ. ܚܙܚ ܐܗܐ ܬܘܩܢܐ ܡܢ ܡܘܕܝ ܦܐܫ ܡܬܘܪܨܐ، ܡܢ ܡܘ ܚܒܝܫܬܐ ܘܓܪ̈ܡܐ ܘܫܘܚܠܦ̈ܐ ܕܐܝܬ ܓܘܗ. ܒܐܡܪܐ ܝܠܗ ܩܐ ܬܘܩܢܐ ܗܝܟܠܝܐ ܚܒܫ ܓܘ ܓܘܫܡܐ ܕܒܪܢܫܐ ܡܛܝܐ ܩܘܪܒܐ ܕ206 ܓܪ̈ܡܐ. ܐܝܟ ܐܡܪܚ ܡܛܝܐ لأنه ܫܒܪܐ ܩܕܡ ܥܕܢܐ ܕܗܘܝ ܒܪܝܐ، ܡܢܝܢܐ ܕܓܪ̈ܡܐ ܓܘܗ ܒܘܫ ܝܗܘܐ ܒܙܘܕܢܐ، لأنه ܗܠܐ ܫܠܐ ܠܗ ܠܚܝܡܐ، ܠܐ ܝܠܗ ܡܛܝܐ ܠܐܘܚܕܕܐ ܩܕ ܒܪܝܐ ܡܓܡܪܬܐ، ܝܥܢܝ ܡܛܝܬܐ ܕܡܢܝܢܐ، ܡܢܝܢܐ ܣܚܬ ܝܠܗ 206 ܓܪ̈ܡܐ. ܐܢܝ ܗܘܝ ܡܣܘܕܪܢܐ ܓܘ ܗܝܟܠܐ ܓܘܝܐ، ܡܫܡܗܐ ܒܗܝܟܠܐ ܓܪܡܝܐ. ܗܝܟܠܐ ܓܪܡܝܐ. ܐܠܐ ܫܘܚܠܦ̈ܐ ܕܓܪ̈ܡܐ ܕܬܪܨ ܡܢ ܗܝܟܠܐ ܓܪܡܝܐ، ܡܢ ܓܒܐ ܕܥܓܪܐ ܘܐܣܟܡܝ، ܐܚܢܝ ܚܙܚ ܪܒܐ ܥܓܪ̈ܐ ܘܪܒܐ ܐܣܟܡ̈ܐ ܡܫܚܠܦ̈ܐ ܐܝܬܢ ܓܘ ܓܪ̈ܡܐ، ܡܢܝܗܝ ܙܥܘܪ̈ܐ ܘܓܘܪ̈ܐ ܘܡܢܝܗܝ ܝܪ̈ܝܟܐ ܘܡܢܝܗܝ ܡܫܛܚ̈ܐ. ܐܢܝ ܟܠܝܗܝ ܝܗܦܟܝ ܫܘܚܠܦ̈ܐ ܕܫܕܘܝܬܝ ܕܟܠ ܚܕ ܓܪܡܐ ܓܘ ܓܘܫܡܐ ܘܫܘܦܐ ܕܟܠ ܚܕ ܡܢܝܗܝ، ܐܝܟ ܓܪܡܐ ܕܨܘܥܐ ܕܗܘܝ ܙܥܘܪ̈ܐ، ܐܘܬ مقارنة ܡܢ ܓܪܡܐ ܕܥܛܡܐ ܓܘܪܐ، ܟܠ ܚܕ ܟܐ ܥܓܪܐ ܘܟܐ ܐܣܟܡܐ ܥܒܕܐ ܝܠܗ ܫܬܐ، لأنه ܓܪܡܐ ܕܐܝܕܐ ܒܥܝܐ ܕܒܩܬ ܡܢܕܝܢ̈ܐ ܙܥܘܪ̈ܐ ܘܥܛܡܐ ܛܥܢ ܝܘܩܪܐ ܕܓܪܡܐ، ܦܡܢ ܗܕܟ ܗܘܐ ܠܢ ܐܢ ܫܘܚܠܦ̈ܐ ܡܐ ܒܝܢܝܗܝ. ܐܝܬܠܢ ܐܡܪܐ ܝܠܗ، ܐܡܪܢ ܐܢܝ ܬܘܩܢܐ ܗܝܟܠܝܐ ܡܬܘܪܨܐ ܝܠܗ ܡܢ ܓܪܡܐ ܕܗܝܟܠܐ ܓܪܡܝܐ. ܐܝܕܢ ܗܝܟܠܐ ܓܪܡܝܐ ܚܙܚ ܠܗ ܓܘ ܐܣܟܡܐ ܕܐܝܬܠܢ ܡܚܙܘܝܐ ܠܢ ܬܪܝ ܓܘܢ̈ܐ ܕܓܪ̈ܡܐ، ܟܢܘܫܝܬܐ ܕܓܪ̈ܡܐ، ܣܒܒ ܟܠ ܚܕ ܡܢܝܗܝ ܦܐܫ ܓܘ ܚܕ ܣܗܡܐ، ܡܢܝܗܝ ܣܗܡܐ ܕܗܝܟܠܐ ܓܪܡܝܐ ܣܪܢܝܐ، ܐܢܝ ܕܗܘܝ ܡܚܙܘܝܐ ܠܗ ܓܘ ܕܐܗܐ ܐܣܟܡܐ ܒܓܢܘ ܒܢܦܫܝܐ، ܘܗܝܟܠܐ ܓܪܡܝܐ ܫܩܝܐ، ܐܢܝ ܕܝܠܗܝ ܐܣܝܪ̈ܐ ܒܕܐܘܐ ܣܪܢܝܐ. ܦܗܕܟܐ ܒܚܒܫܐ ܝܠܗ ܗܝܟܠܐ ܓܪܡܝܐ ܣܪܢܝܐ ܥܠ ܓܪܡܐ ܕܩܪܩܦܬܐ ܘܥܡܘܕܐ ܦܩܪܬܢܝܐ ܘܓܪܡܐ ܕܨܕܪܐ، ܐܗܐ ܓܪܡܐ ܕܨܕܪܐ ܝܠܗ، ܘܓܪܡܐ ܕܐܠܥܐ ܐܣܝܪܐ ܒܨܕܪܐ ܘܥܡܘܕܐ ܦܩܪܬܢܝܐ. ܐܢܝ ܝܠܗܝ ܓܪܡܐ ܕܗܝܟܠܐ ܓܪܡܝܐ ܣܪܢܝܐ. ܐܝܢܐ ܫܩܝܐ ܒܐܡܪܐ ܠܢ ܚܒܫ ܥܠ ܓܪܡܐ ܕܕܪܥܐ ܘܓܪܡܐ ܕܐܩܠܐ، ܐܢܝ ܓܘܢܐܝܬ، ܘܝܣܘܪܐ ܕܝܗܝ ܥܡ ܗܝܟܠܐ ܣܪܢܝܐ، ܥܡ ܡܐܟ ܩܕܝܠܐ ܕܪܘܫܐ ܘܠܘܚܐ ܕܟܬܦܐ، ܗܪ ܗܕܟ pelvis ܕܝܠܗ ܐܣܝܪܐ ܓܪܡܐ ܕܐܩܠܐ ܒܝܗ. ܦܐܢܝ ܝܠܗܝ ܚܒܝܫܬܐ ܕܗܝܟܠܐ ܓܪܡܝܐ ܫܩܝܐ. ܐܗܐ بالنسبة ܗܝܟܠܐ ܓܪܡܝܐ ܘܬܪܬܢܝ ܣܗܡ̈ܐ. ܐܕܝܐ ܐܬܚ ܫܩܠܚ ܓܘܢܐܝܬ ܫܕܬܐ ܕܓܪ̈ܡܐ. ܚܙܚ ܫܕܬܐ ܕܓܪ̈ܡܐ ܘܚܪܬܐ ܡܕܟܪܚ ܪܘܟܒܐ. ܐܡܪܐ ܝܠܗ ܫܕܬܐ ܕܓܪ̈ܡܐ ܡܨܚ ܡܣܕܪܢ ܠܗ، ܗܘܢ ܡܣܕܪܝܢ ܠܗ ܠܘܟ ܓܘ ܕܐܗܐ ܐܣܟܡܐ ܘܚܒܝܫܬܐ، ܝܥܢܝ ܫܕܬܐ ܕܟܠ ܚܕ ܡܢ ܕܐܢܝ ܫܕܬܐ ܕܓܪ̈ܡܐ ܡܘܕܝ ܝܠܗ. ܡܨܚ ܡܠܚܨܚ ܠܗ ܓܘ ܕܐܢܝ ܐܫܬܐ ܢܘܩܙ̈ܐ ܕܝܠܗܝ ܢܛܪܬܐ، ܟܕ ܐܡܪܐ ܝܠܗ ܚܡܝ ܗܕܡ̈ܐ ܓܘܝܐ ܪܚܫܝܐ، ܐܝܟ ܐܠܥܐ ܕܚܡܝ ܠܒܐ ܘܬܪܝܢ ܪܐܬܐ ܘܝܫܛܐ ܓܘ ܚܠܝܠܘܬܐ ܨܕܪܝܬܐ ܐܝܟ ܕܫܩܠ ܗܘܐ ܠܢ ܩܕܡ ܥܕܢܐ، ܘܗܪ ܗܕܟ ܩܪܩܦܬܐ ܕܚܡܝܐ ܕܡܓܐ، ܘܫܒܘܩ ܡܢ ܗܕܟ ܐܝܬܠܗ ܚܠܝܠܘܬܐ ܕܟܘܒܝܬܐ ܕܢܛܪܐ ܠܚܒܠܐ ܟܘܒܝܐ، ܘܗܕܡ̈ܐ ܐܚܪ̈ܢܐ ܡܢ ܚܠܝܠܘܬܐ ܕpelvis ܚܒܫܐ ܥܠ ܗܕܡ̈ܐ ܕܬܘܩܢܐ ܝܘܒܠܝܐ. ܕܬܪܝ، ܩܦܙܬܐ ܕܡܠܚ̈ܐ. ܪܒܐ ܐܢܢܩܝܬܐ ܝܠܗ ܩܐ ܓܘܫܡܐ ܕܐܢܫܐ ܕܢܛܪ ܥܠ ܩܢܛܪܢ، ܥܠ ܫܘܝܘܬܐ ܕܡܠܚ̈ܐ ܓܘܗ. ܐܝܟ مثلا ܐܝܬܠܢ ܐܟܐ ܡܠܚܐ ܕكالسيوم ܘفوسفور. ܒܐܡܪܐ ܝܠܢ ܩܦܣܝ ܡܠܚ̈ܐ ܐܝܟ كالسيوم ܘفوسفور ܡܪܐ ܓܪܐ ܚܝܘܬܢܝܐ ܓܘ ܥܡܠܝܬܐ ܕܛܦܣܢܬܐ. طبعا ܥܡܠܝܬܐ ܕܛܦܣܢܬܐ ܝܠܗ ܟܢܘܫܬܐ ܕܥܡܠܝܬ̈ܐ ܟܝܡܝܝ̈ܐ ܕܒܪܝ ܓܘ ܓܘܫܡܐ ܕܒܪܢܫܐ. ܐܡܪܐ ܝܠܗ بالنسبة ܕكالسيوم ܐܝܬܠܢ، ܘܠܐ ܕܗܘܐ ܩܢܛܪܢܬܐ ܕكالسيوم ܫܘܝܐ ܓܘ ܕܡܐ ܘܓܪ̈ܡܐ، ܐܝܡܢ ܕܗܘܐ ܒܨܘܪܐ ܓܘ ܓܪ̈ܡܐ، ܡܢ ܕܡܐ ܦܐܫ ܡܫܘܢܝܐ ܠܓܪ̈ܡܐ، ܘܐܝܡܢ ܗܘܐ ܙܘܕܢܐ ܓܘ ܓܪ̈ܡܐ ܘܒܨܘܪܐ ܓܘ ܕܡܐ، ܗܦܟܐ ܥܡܠܝܬܐ ܡܢ ܓܪ̈ܡܐ ܡܫܢܐ ܠܕܡܐ. ܕܬܠܬܐ ܝܠܗ ܡܦܪܝܬܐ ܕܟܘܪܬܐ ܕܕܡܐ، ܡܦܪܝܬܐ ܕܕܡܐ. ܟܕ ܡܦܪܝ ܓܪ̈ܡܐ ܓܘ ܡܘܚܐ ܕܓܪ̈ܡܐ ܕܐܬܐ ܚܪܬܐ ܫܩܠܚ ܠܗ، ܦܪܝܫܐܝܬ ܣܡܘܩܐ، ܡܦܪܝ ܟܘܪ̈ܬܐ ܕܕܡܐ ܣܡܘܩ̈ܐ ܘܟܘܪ̈ܬܐ ܕܕܡܐ ܚܘܪ̈ܐ، ܗܪ ܗܕܟ ܨܦܝܚܬܐ ܕܕܡܐ، ܐܢܝ ܟܠܝܗܝ ܦܝܫܝ ܡܘܦܪ̈ܐ ܓܘ ܡܘܚܐ ܕܓܪܡܐ. ܫܒܘܩ ܡܢ ܡܦܪܝܬܐ ܕܟܘܪ̈ܬܐ ܕܕܡܐ ܣܡܘܩ̈ܐ، ܗܪ ܗܕܟ ܡܘܚܐ ܕܓܪܡܐ ܐܚܪܢܐ ܕܝܠܗ ܫܥܘܬܐ ܡܨܐ ܕܩܦܣ ܡܫܚܐ. ܐܝܕܢ ܩܦܣ ܡܘܚܐ ܓܪܡܐ ܫܥܘܬܐ ܠܡܫܚܐ. ܕܚܡܫܐ، ܒܐܡܪܐ ܝܠܢ ܙܘܥܐ، ܡܨܚ ܙܝܥܚ ܟܕ ܐܝܬܠܢ ܓܪܡܐ ܘܕܠܐ ܓܪܡܐ ܡܨܐ ܓܘܫܡܐ ܕܐܢܫܐ، ܒܚܙܬܐ ܓܘܫܡܐ ܕܐܢܫܐ ܐܝܟ ܚܕ ܟܬܠܐ ܡܢ ܗܘܠܐ ܪܟܝܟܐ ܡܫܛܚܐ ܥܠ ܐܪܥܐ. ܐܝܕܢ ܗܕܟܐ ܙܘܥܐ ܡܪܐ ܡܦܪܐ ܟܢ̈ܐ ܛܡܝܡ̈ܐ ܕܩܢܛܪܢܝ ܥܠܝܗܝ ܥܩܒܪ̈ܝܬܐ ܕܩܝܡܝ ܒܓܪܫܬܐ ܕܓܪܡܐ. ܐܝܐ ܓܘ ܦܨܘܠܐ، ܓܘ ܥܩܒܪ̈ܝܬܐ ܒܘܫ ܦܝܫܐ ܦܘܫܩܬܐ ܐܗܐ، ܟܕ ܐܡܪܐ ܝܠܗ ܥܩܒܪܬܐ ܩܕ ܡܨܝܐ ܕܡܙܝܥܐ ܓܪܡܐ، ܘܠܐ ܕܗܘܝܐ ܐܣܝܪܬܐ ܒܚܕ ܓܪܡܐ ܣܬܝܬܐ ܘܡܬܚܬܐ ܥܒܪ ܚܕ ܦܨܘܠܐ ܘܐܣܝܪܬܐ ܒܓܪܡܐ ܡܙܝܥܢܐ ܩܕ ܡܙܝܥܚ ܠܗ. ܦܗܕܟܐ ܠܙܡ ܐܢܐ ܥܩܒܪ̈ܝܬܐ ܩܕ ܡܨܝ ܕܡܙܝܥܝ، ܐܚܢܝ ܐܡܪܚ ܕܓܪܫܝ ܗܕܡ̈ܐ، ܝܥܢܝ ܓܪܡܐ، ܐܝܕܢ ܥܩܒܪ̈ܝܬܐ ܗܝܟܠܝܐ ܗܘܝ ܐܣܝܪ̈ܐ ܒܝܗܝ، ܟܕ ܦܝܫܝ ܓܪܡܐ ܐܝܟ ܟܢ̈ܐ ܛܡܝܡ̈ܐ ܕܩܢܛܪܢܝ ܐܠܝܗܝ ܥܩܒܪ̈ܝܬܐ ܗܝܟܠܝܐ ܕܓܪܫܝ ܠܓܪܡܐ ܐܚܪܢܐ. ܣܢܕܬܐ ܕܓܘܫܡܐ. ܕܐܟܝ ܣܢܕܚ ܓܘܫܡܐ؟ ܟܐ ܗܝܟܠܐ ܓܪܡܝܐ ܒܐܡܪܐ ܠܢ ܣܢܕ ܓܘܫܡܐ ܘܝܗܒܠ ܠܗ ܐܣܟܝܡܐ ܦܪܝܫܐ، ܟܕ ܕܠܐ ܓܪܡܐ ܦܝܫܬ ܐܝܟ ܚܕ ܠܝܫܐ ܗܕܟܐ ܥܠ ܐܪܥܐ. ܗܪ ܗܕܟ ܟܠ ܚܕ بناء ܡܨܬ ܒܢܬ ܠܗ، ܩܕܡܝܐ ܡܫܪܬ ܒܘܬ ܗܝܟܠ ܕܝܗ ܕܝܗܒܠ ܠܗ ܚܙܘܐ ܒܪܝܐ، ܘܗܪ ܗܕܟ ܐܚܢܝ ܦܓܪܢ ܟܠܝܗܝ ܐܬܐ ܠܢ حسب ܗܝܟܠܐ ܓܪܡܝܐ، ܣܒܒ ܗܘ ܘܠܐ ܝܠܗ ܐܣܟܝܡܐ ܕܓܘܫܡܐ. ܫܒܘܩ ܡܢ ܕܐܗܐ ܒܐܡܪܐ ܠܢ ܡܬܪܨܝ ܓܪܡܐ ܟܡܐ ܕܝܠܗܝ 20% ܡܢ ܝܘܩܪܐ ܕܓܘܫܡܐ. ܘܒܐܡܪܐ ܠܢ ܟܕ ܝܠܗ ܟܡܐ ܕܐܟܝ ܕܐܟܝ ܕܝܠܗܝ ܙܩܘܪ̈ܐ ܚܝ̈ܐ ܘܪܛܝܒ̈ܐ، ܪܟܝܟ̈ܐ، ܡܪܢ ܝܠܗ ܡܨܝ ܩܒܠܝ ܠܚܠܘܨܝܐ. ܐܬܚ ܠܪܘܟܒܐ ܕܓܪܡܐ ܝܪܝܟܐ. ܐܡܪܐ ܬܪܨ ܓܪܡܐ ܝܪܝܟܐ، ܐܝܟ ܫܩܠܚ ܩܐ ܛܘܦܣܐ ܓܪܡܐ ܕܥܛܡܐ، ܗܘ ܓܪܡܐ ܝܪܝܟܐ ܝܠܗ. ܓܘܢܐܝܬ ܒܚܙܬܐ ܓܘܗ ܐܝܬ ܚܠܝܠܘܬܐ ܩܢܛܪܘܢܝܬܐ ܒܙܥܬܐ ܓܘ ܦܠܓܐ ܕܓܪܡܐ، ܓܘ ܚܠܝܠܘܬܐ ܕܓܪܡܐ ܓܘܝܐ. ܘܐܝ ܗܘܝܐ ܟܪܝܟܬܐ ܒܚܠܩܬܐ ܡܢ ܗܘܠܐ ܠܒܝܕܐ، ܐܢܝ ܕܗܘܝ ܛܒܩܐ ܕܓܪܡܐ. ܐܝܢܐ ܓܘܢܐܝܬ ܠܐ ܓܘܗ ܓܪܡܐ، ܗܘܐ ܠܗ ܚܠܝܠܘܬܐ ܩܢܛܪܘܢܝܬܐ. ܐܝܟ ܕܚܙܚ ܠܗ ܓܘ ܕܐܗܐ ܐܣܟܝܡܐ، ܐܝܐ منطقة ܟܠܗ ܒܚܙܬܐ ܝܠܗ ܡܪܐ ܚܠܝܠܘܬܐ، فراغ ܝܠܗ ܓܘܗ ܘܐܝ ܒܚܒܫܐ ܥܠ ܡܘܚܐ ܕܓܪܡܐ ܫܥܘܬܐ. ܗܕܝܐ ܒܐܡܪܢܘܟ ܟܕ ܚܠܝܠܘܬܐ ܩܢܛܪܘܢܝܬܐ ܝܠܗ ܓܘ ܓܪܡܐ ܝܪܝܟܐ ܕܝܠܢܐܝܬ، ܬܡܐ ܒܠܚܘܕ ܒܚܙܚ ܠܡܘܚܐ ܕܓܪܡܐ ܫܥܘܬܐ. ܛܒܩܐ ܕܐܡܪܚ ܚܠܩܝܬ̈ܐ ܕܗܘܠܐ ܠܒܝܕܐ ܗܘܝ ܟܪܝܟܐ ܒܘܬ ܐܗܐ ܚܠܝܠܘܬܐ ܩܢܛܪܘܢܝܬܐ، ܚܨ ܕܐܟܝ ܝܠܗ. ܒܐܡܪܐ ܠܢ ܡܟܣܐ ܫܛܚܐ ܕܓܪܡܐ ܚܕ ܚܠܒܐ ܚܝܠܢܐ ܒܫܡܐ ܕܣܡܚܩܐ. ܟܠ ܚܕ ܓܪܡܐ ܡܢ ܪܫܐ ܠܐܫܬܐ ܟܠܗ ܓܘܢܐܝܬ ܝܗܘܐ ܠܗ ܚܕ ܛܒܩܐ ܢܛܪܢܐ ܚܝܠܢܐ، ܩܪܚ ܠܗ ܒܫܡܐ ܕܣܡܚܩܐ. ܐܝܟ ܕܝܡܐ ܒܝܘܢ ܠܢ ܐܟܐ ܚܕ ܛܒܩܐ ܪܩܝܩܐ ܝܠܗ، ܟܣܝܐ ܫܛܚܐ ܕܓܪܡܐ ܟܠܗ ܓܘܢܐܝܬ، ܘܐܗܐ ܛܒܩܐ ܩܪܝܚ ܠܗ ܒܣܡܚܩܐ. ܚܘܪ ܐܟܐ ܗܪ ܗܕܟ ܠܕܦܢܐ ܚܙܝܐ ܕܡܐܢ̈ܐ ܕܡܝ̈ܐ ܘܗܪ ܗܕܟ ܓܝܕܐ، ܘܐܗܐ ܣܡܚܩܐ ܦܐܫ ܒܙܝܥܐ، ܫܒܩ ܠܐܢܐ ܡܐܢ̈ܐ ܕܡܝ̈ܐ ܕܥܒܪܝ ܥܒܪ ܣܡܚܩܐ ܠܓܘܝܐ ܕܓܪܡܐ. ܠܗܕܟ ܐܡܪܐ ܚܒܫ ܐܗܐ ܚܠܒܐ ܥܠ شبكة ܡܢ ܡܐܢ̈ܐ ܕܡܝ̈ܐ ܕܝܗܒܝ ܠܗ ܗܘܠܐ ܬܘܪܣܝܝܐ، ܘܗܪ ܗܕܟ ܥܠ ܓܝܕܐ ܕܡܫܕܪܝ ܫܚܘܠܐ ܕܡܪܥܐ، ܐܝܟ ܙܩܘܪܐ ܓܝܕܐ ܕܐܡܝܪܢ ܕܩܒܠܚ ܫܚܘܠܐ ܪܚܫܝܐ ܘܡܫܕܪܚ ܫܚܘܠܐ ܙܘܥܝܐ. ܐܝܕܢ ܫܚܘܠܐ ܕܡܪܥܐ ܝܠܗ ܫܚܘܠܐ ܪܚܫܝܐ ܐܬܝܢܐ ܡܢ ܓܪܡܐ ܠܨܘܒܐ ܕܕܡܓܐ ܩܕ ܪܥܫ ܒܝܗ ܕܡܓܐ. ܐܗܐ بالنسبة ܕܣܡܚܩܐ. ܬܚܘܬ ܣܡܚܩܐ ܚܙܝܐ ܝܘܚ ܐܟܐ ܟܬܝܒ ܠܢ ܚܕ ܛܒܩܐ ܐܚܪܢܐ ܒܫܡܐ ܕܓܪܡܐ ܠܒܝܕܐ. ܐܝܬ ܬܚܘܬ ܣܡܚܩܐ ܗܘܠܐ ܛܡܝܡܐ ܩܪܝܐ ܒܓܪܡܐ ܠܒܝܕܐ. ܥܕܪܢ ܛܒܩܐ ܚܠܝܡܐ ܡܢ ܓܪܡܐ ܠܒܝܕܐ، ܣܪܢܐ ܕܓܪܡܐ ܝܪܝܟܐ ܡܢ ܣܝܒܪܬܐ ܕܟܡܝܘܬܐ ܪܒܬܐ ܡܢ ܫܗܘܬ ܕܩܒܠ ܠܗ ܒܥܕܢܐ ܕܩܝܡܬܐ ܒܕܘܪܫܐ ܬܠܝܬܝܐ. ܐܝܟ ܫܘܪܐ. ܟܐ ܓܪܡܐ ܕܥܛܡܐ ܛܥܢܐ ܝܠܗ ܫܪܟܐ ܕܣܗܡܐ ܥܠܝܐ ܕܓܘܫܡܐ، ܦ ܦܐ ܘܠܐ ܕܗܘܐ ܠܝ ܚܝܠܐ ܩܕ ܡܨܐ ܛܥܢ ܐܗܐ ܝܘܩܪܐ. ܐܘܐ ܚܝܠܐ ܟܐ ܡܦܪܐ ܠܗ ܝܠܗ ܐܗܐ ܓܪܡܐ ܠܒܝܕܐ، ܐܝܟ ܕܚܙܝܐ ܓܘ ܕܗܝ منطقة ܩܪܝܐ ܝܘܚ ܠܗ ܓܪܡܐ ܠܒܝܕܐ، لأنه ܟܘܪܬܐ ܓܪܡܝܐ ܓܘܗ ܪܒܐ ܒܚܙܬܝ ܡܢܝܢܐ ܪܒܐ ܘܚܒܝܨܐ ܒܐܘܚܕܕܐ ܒܚܝܠܐ، ܠܗܕܟ ܩܪܚ ܠܗ ܓܪܡܐ ܠܒܝܕܐ. ܓܘܗ ܗܪ ܗܕܟ ܘܕܚܙܝܐ ܐܝܬ ܡܐܢܐ ܕܡܝܐ، ܟܕ ܐܡܪܚ ܓܪܡܐ ܚܝܐ ܝܠܗ، لازم ܗܘܐ ܠܗ ܡܐܢܐ ܕܡܝܐ ܟܕ ܡܦܪܝ ܠܗ ܗܘܠܐ ܬܘܪܣܝܐ. ܘܗܪ ܗܕܟ ܓܪܡܐ ܠܒܝܕܐ ܫܒܩܐ ܝܠܗ ܩܕ ܐܢܫܐ ܕܡܨܐ ܕܫܒܪ ܘܥܒܕ ܦܘܠܚܢ̈ܐ ܐܚܪ̈ܢܐ. ܗܪ ܗܕܟ ܐܝܟ مثلا ܛܥܢܬܐ ܕܝܘܩܪ̈ܐ ܐܚܪ̈ܢܐ، ܡܥܕܪܢ ܓܪܡܐ ܠܒܝܕܐ ܥܠ ܛܥܢܬܐ ܕܐܢܝ ܝܘܩܪ̈ܐ. ܐܠܐ ܬܚܘܬ ܓܪܡܐ ܠܒܝܕܐ ܐܡܪܐ ܐܝܬ ܚܕ ܫܒܟܐ ܡܢ ܙܩܘܪܐ ܚܒܫܢܐ. طبعا ܐܚܢܝ ܓܪܡܐ ܟܠܗ ܫܩܝܠܐ ܝܠܗ ܙܩܘܪܐ ܚܒܫܢܐ ܡܢ ܓܪܡܐ، ܐܡܪܚ، ܐܝܒܗ ܗܘܠܐ ܩܠܘܝܐ ܛܡܝܡܐ. ܦܐ ܝܠܗ ܙܩܘܪܐ ܚܒܫܢܐ، ܦܐܫ ܡܫܡܗܐ ܓܪܡܐ ܣܦܘܓܝܐ، ܘܡܬܘܪܣܐ ܝܠܗ ܓܪܡܐ ܣܦܘܓܝܐ ܡܢ، ܟܐ ܓܪܡܐ ܣܦܘܓܝܐ ܐܝܟ ܐܣܦܢܓ ܝܠܗ، ܒܗܘܐ ܠܗ ܬܘܪܥܬܐ ܪܘܝܚܐ، ܝܥܢܝ ܗܘܐ ܠܗ ܚܕܟܡܐ فراغات، ܫܒܘܩ ܡܢ ܕܐܢܝ فراغات، ܫܒܘܩ ܡܢ ܕܐܢܝ ܬܘܪܥܬܐ، ܗܘܐ ܠܗ ܨܦܝܚܬܐ ܓܪܡܝܐ. ܥܒܪ ܓܘܝܗܝ ܡܢܝܢܐ ܡܢ ܨܦܝܚܬܐ ܓܪܡܝܐ، ܙܕܝܪܐ ܣܘܕܪܐ ܣܘܗܝܐ ܠܚܛܐ ܕܚܝܠܐ ܕܚܠܘܨܝܐ ܕܦܠܚ ܥܠ ܛܥܢܬܐ ܕܚܠܘܨܝܐ ܓܘܪܐ ܘܡܒܨܪܬܐ ܡܢ ܝܘܩܪܐ ܕܓܪܡܐ ܗܪ ܗܕܟ. ܦܐ ܐܢܝ ܨܦܝܚܬܐ ܠܐ ܝܠܗ ܚܒܝܚܐ ܝܢ ܚܕ عشوائيا ܥܒܝܕܐ، ܦܪܝܣܐ ܓܘ ܡܘܚܐ، ܓܘ ܓܪܡܐ ܣܦܘܓܝܐ، ܘܐܠܐ ܣܘܕܪܐ ܝܠܗ ܣܘܗܢܝܐ ܥܡ ܚܛܐ ܕܚܠܘܨܝܐ، ܝܥܢܝ ܡܫܪܐ ܠܘܟ ܡܢ ܕܐܘܐ ܓܒܐ ܕܓܪܡܐ ܗܠ ܫܘܠܡܐ، ܟܕ ܐܢܝ ܥܡ ܓܪܡܐ ܠܒܝܕܐ ܒܩܝܡܝ ܒܛܥܢܬܐ ܕܝܘܩܪܐ، ܗܘ ܝܢ ܚܠܘܨܝܐ ܓܘܪܐ ܗܘ ܕܢܦܠ ܥܠ ܓܪܡܐ، ܗܪ ܥܡ ܓܪܡܐ ܠܒܝܕܐ، ܡܥܕܪܢ ܓܪܡܐ ܣܦܘܓܝܐ ܒܕܐܗܐ ܫܬܐ. ܘܐܝܬܘܬܐ ܕܨܦܝܚܬܐ ܓܘ ܓܪܡܐ ܣܦܘܓܝܐ، ܐܢܝ ܕܩܝܡܝ ܡܒܨܪܬܐ ܡܢ ܝܘܩܪܐ ܕܓܪܡܐ. ܣܒܒ ܠܐ ܗܘܝܐ ܟܠ ܓܪܡܐ ܡܢ ܪܫ، ܡܢ ܕܐܘܐ ܓܒܐ ܠܐܘܐ ܓܒܐ، ܟܠܗ ܕܠܐ ܚܠܝܠܘܬܐ ܘܕܠܐ ܓܪܡܐ ܣܦܘܓܝܐ ܗܘܐ ܠܗ ܒܠܚܘܕ ܓܪܡܐ ܠܒܝܕܐ. ܗܝ ܥܕܢܐ ܓܪܡܐ ܦܐܫ ܪܒܐ ܝܩܘܪܐ، ܠܐ ܒܠܚܘܕ ܐܝܟ 20 ܡܐܡܐ ܡܢ ܝܘܩܪܐ ܕܓܘܫܡܐ، ܐܝܢܐ ܒܠܟܐ ܦܝܫܝ ܬܪܝ ܓܗ̈ܐ ܠܝܘܩܪܐ ܕܓܪܡܐ ܗܕܝܐ ܕܝܠܗ، ܝܥܢܝ ܦܝܫܝ ܩܘܪܒܐ ܕ40 ܡܐܡܐ. ܦܐ ܐܝܬܘܬܐ ܕܓܪܡܐ ܣܦܘܓܝܐ ܡܒܨܘܪܐ ܝܠܗ ܡܢ ܝܘܩܪܐ ܕܓܪܡܐ ܓܘܢܐܝܬ. ܐܢܝ ܬܠܬܐ ܛܒܩ̈ܐ ܕܓܪܡܐ ܐܝܟ ܕܡܘܚܙܐ ܠܢ ܡܢ ܣܡܚܩܐ ܘܓܪܡܐ ܠܒܝܕܐ ܘܓܪܡܐ ܣܦܘܓܝܐ. ܗܕܝܐ ܕܪܚ ܠܓܪܡܐ ܠܒܝܕܐ، ܒܚܙܝܐ ܝܘܚ ܐܝܬ ܚܕܟܡܐ ܐܒܘܒ̈ܐ ܗܕܟܐ ܦܠܝܛܐ ܡܢ ܓܪܡܐ ܠܒܝܕܐ. ܐܢܝ ܐܒܘܒ̈ܐ ܡܘܚ ܐܡܪ ܠܗܝ، ܡܐ ܒܩܪܚ ܠܗܝ، ܙܗܘܪ ܕܝܠܗܝ ܐܝܟ ܐܣܛܘܢ̈ܐ ܝܪ̈ܝܟܐ ܥܠ ܝܘܪܟܐ ܕܓܪܡܐ ܒܬ ܗܘܝ. ܐܢܝ ܒܩܪܚ ܠܗܝ ܒܫܡܐ ܕܐܣܛܘܢ̈ܐ. ܚܙܝ. ܗܕܝܐ ܓܪܡܐ ܠܒܝܕܐ ܡܬܘܪܣܐ ܝܠܗ ܡܢ ܐܣܛܘܢ̈ܐ ܐܝܟ ܐܒܘܒ̈ܐ ܝܪ̈ܝܟܐ ܘܚܠܩܝܬ̈ܐ ܡܢܝܗܝ ܡܬܘܪܣܐ ܝܠܗ ܡܢ ܡܠܚ̈ܐ ܘܪ̈ܘܠܐ ܦܪܘܬܝܢܝ̈ܐ ܒܩܪܚ ܠܗ ܒܫܡܐ ܕܨܦܝܚܬܐ. ܐܝܟ ܐܡܪܚ ܚܠܩܝܬ̈ܐ ܕܡܠܚ̈ܐ ܚܦܪ̈ܝܐ ܝܢ ܨܦܝܚܬܐ ܝܢ ܗܪ ܗܕܟ ܩܪܚ ܠܗ ܒܫܡܐ ܕܐܣܛܘܢ̈ܐ. ܟܠ ܚܕ ܡܢ ܕܐܢܝ ܡܫܡܗܘܬܐ ܡܨܬ ܩܪܬ ܠܗ، ܐܢ ܩܪܬ ܠܗ ܐܣܛܘܢ̈ܐ ܝܢ ܨܦܝܚܬܐ ܝܢ ܚܠܩܝܬ̈ܐ ܕܡܠܚ̈ܐ ܚܦܪ̈ܝܐ. ܡܗܡ ܐܣܟܝܡܝ ܐܣܛܘܢܝܐ ܝܠܗ، ܝܪܝܟܐ ܝܠܗ ܥܠ ܝܘܪܟܐ ܕܓܪܡܐ ܝܠܗ ܓܘ ܕܓܪܡܐ ܠܒܝܕܐ. ܐܡܪܐ ܓܘ ܕܐܗܐ ܦܢܝܬܐ، ܓܘ ܕܐܗܐ، ܐܢܝ ܐܣܛܘܢ̈ܐ ܝܢ ܨܦܝܚܬܐ، ܓܘ ܡܨܥܬ ܕܟܠ ܚܕ ܐܣܛܘܢܐ ܐܝܬ ܚܕ ܐܒܘܒܐ ܥܝܩܐ ܡܫܡܗܐ ܒܐܒܘܒܐ ܕܗܘܪܣ. ܐܝܟ ܕܝܬ ܚܙܝܐ ܐܟܐ، ܐܝ ܕܘܟܬܐ ܕܝܠܗ ܓܘܝܐ ܕܐܣܛܘܢܐ ܓܘܢܐܝܬ، ܓܘܗ ܩܪܚ ܠܗ ܒܫܡܐ ܕܐܒܘܒܝܐ ܕܗܘܪܣ. ܐܝܟ ܪܡܙܐ ܝܠܗ ܠܐܢܝ ܓܘܢ̈ܐ ܕܝܠܗ ܦܠܝܛܐ ܓܘ ܕܐܢܝ ܚܠܩܝܬ̈ܐ، ܙܗܘܪ ܕܐܢܘ ܐܟܐ ܚܠܩܬܐ ܝܠܗ، ܐܟܐ ܚܠܩܬܐ ܐܚܪܬܐ، ܘܗܪ ܗܕܟ ܐܢ ܒܕܘܡܝܐ ܕܚܠܩܝܬ̈ܐ ܝܠܗ، ܒܕܘܡܝܐ ܕܨܦܝܚܬܐ ܝܢ ܐܣܛܘܢܐ ܝܠܗ. ܓܘ ܦܠܓܐ ܕܟܠ ܚܕ ܡܢܝܗܝ ܡܢ ܕܐܢܝ ܚܠܩܝܬ̈ܐ ܐܝܬ ܐܗܐ ܐܒܘܒܐ ܕܗܘܪܣ. ܓܘ ܐܒܘܒܐ ܕܗܘܪܣ ܐܡܪܐ ܡܬܚܝ ܡܐܢ̈ܐ ܕܡܝ̈ܐ، ܐܝܟ ܚܙܝܐ ܝܬ ܐܢܝ ܡܐܢ̈ܐ ܕܡܝ̈ܐ، ܘܡܚܙܘܝܐ ܠܘܟ ܗܪ ܗܕܟ ܓܘ ܕܐܢܝ ܦܢܝܬ̈ܐ ܐܢܝ ܡܐܢ̈ܐ ܕܡܝ̈ܐ، ܒܡܥܢܐ ܐܗܐ ܚܕ ܐܒܘܒܐ ܕܗܘܪܣ ܝܠܗ، ܐܗܐ ܚܕ ܐܒܘܒܐ ܐܚܪܢܐ، ܘܗܪ ܗܕܟ ܓܘ ܟܠܗ ܐܢܝ ܕܘܟܢ̈ܐ. ܥܒܪܝ ܐܢܝ ܐܒܘܒܐ ܕܗܘܪܣ، ܥܒܪ، ܝܥܢܝ ܡܬܚܝ ܐܢܝ ܡܐܢ̈ܐ ܕܡܝ̈ܐ ܥܒܪ ܐܒܘܒܐ ܕܗܘܪܣ، ܡܬ ܥܒܪ̈ܢܐ، ܩܕ ܡܬܪܣܝ ܫܒܟܐ ܕܡܫܢ̈ܐ ܬܘܪܣܝܐ ܠܙܩܘܪܐ ܓܪܡܝܐ ܚܝܐ. ܐܟܐ ܐܢܐ ܒܘܒܝ̈ܐ ܕܗܘܪܣ ܠܐ ܝܠܗܝ ܒܠܚܘܕ ܝܪ̈ܝܟܐ، ܐܝܢܐ ܝܠܗܝ ܡܬܥܘܪ̈ܢܐ، ܐܝܟ ܚܙܝܐ ܝܬ ܚܕ ܒܘܒܐ ܠܗܘ ܐܚܪܢܐ ܐܝܬ ܝܣܘܪܐ ܡܐ ܒܝܢܝܗܝ، ܐܝܟ ܚܕܟܡܐ ܦܬܝܘܬܢܝ̈ܐ، ܚܕܟܡܐ ܒܘܒ̈ܐ ܦܬܝܘܬܢܝ̈ܐ ܡܐ ܒܝܢܝܗܝ، ܫܒܩܝ ܕܦܝܫ ܕܘܡܝܐ ܕܐܢܐ ܡܐܢ̈ܐ ܕܡܝ̈ܐ ܡܬܥܘܪܢܐ ܩܕ ܡܬܪܣܝ شبكة ܕܡܫܢܐ ܠܐܢܐ ܐܘܗܘܠܐ ܬܘܪܣܝܐ ܠܟܠܗ ܙܩܘܪܐ ܓܪܡܝܐ ܩܕ ܡܛܐ ܠܗ ܝܢ ܕܦܐܫ ܚܝܐ. فإذن ܐܢܐ ܡܐܢ̈ܐ ܕܡܝ̈ܐ ܝܠܗܝ ܕܡܦܪܝ ܬܘܪܣܝܐ ܕܫܒܩܝ ܠܗ ܓܪܡܐ ܕܚܝܐ. ܦܬܠ ܚܕܪ ܟܠ ܒܘܒܝܐ ܕܗܘܪܣ، ܗܕܝܐ ܐܚܢܝ ܐܗܐ ܒܘܒܝܐ ܕܗܘܪܣ ܝܘܚ ܡܘܕܘܚܐ ܡܚܙܘܝܐ، ܒܐܡܪܐ ܝܠܗ، ܦܬܠ ܚܕܪ ܕܗܘ ܒܘܒܝܐ ܡܢܝܢܐ ܛܒܩ̈ܐ ܡܢ ܪ̈ܘܠܐ ܦܪܘܬܝܢܝ̈ܐ، ܐܟܐ ܚܙܚ ܠܗܝ ܪ̈ܘܠܐ ܦܪܘܬܝܢܝ̈ܐ ܝܠܗܝ، ܐܝܟ ܕܡܘܕܟܪܢ، ܐܣܛܘܢ̈ܐ ܐܝܬܠܗܝ ܒܠܘܪ ܡܠܚܝܐ ܘܪ̈ܘܠܐ ܦܪܘܬܝܢܝ̈ܐ. ܐܢܐ ܪ̈ܘܠܐ ܦܪܘܬܝܢܝ̈ܐ، ܒܐܡܪܐ ܝܠܗ، ܚܒܫܝ ܥܠ ܬܘܪܥܬܐ ܕܚܒܫܝ ܓܘܝܗܝ ܟܘܪܬܐ ܓܪܡܝܐ. ܪ̈ܘܠܐ ܦܪܘܬܝܢܝ̈ܐ ܝܠܗܝ ܐܝܟ ܕܐܢܐ خطوط ܝܠܗܝ، ܘܐܢܐ ܚܘܪ̈ܐ ܝܠܗܝ ܒܕܘܡܝܐ ܕܬܘܪܥܬܐ ܕܓܘܝܗܝ ܗܘܝ ܟܘܪܬܐ ܓܪܡܝܐ. إذن ܟܘܪܬܐ ܓܪܡܝܐ ܐܟܐ ܙܘܥܐ تأشير ܕܝܗܝ ܡܨܚ ܥܒܕܚ ܠܗ ܥܠ ܕܐܢܐ ܟܘܪܬܐ ܚܘܪ̈ܐ، ܐܢܝ ܝܠܗܝ ܟܘܪܬܐ ܓܪܡܝܐ، ܐܢܝ ܕܝܠܗܝ ܓܘ ܬܘܪܥܬܐ، ܝܥܢܝ ܐܝܟ فراغات ܓܘ ܕܐܢܐ ܪ̈ܘܠܐ ܦܪܘܬܝܢܝ̈ܐ. ܐܢܐ ܝܠܗܝ ܟܘܪܬܐ ܓܪܡܝܐ ܕܐܝܬܢ ܓܘ ܬܘܪܥܬܐ. ܐܬܚ ܠܡܘܚܐ ܕܓܪܡܐ. ܐܚܢܝ ܐܡܝܪܢ ܓܘ ܡܘܚܐ ܕܓܪܡܐ ܐܝܬܠܢ، ܝܥܢܝ ܓܘ ܓܪܡܐ ܝܪܝܟܐ بالأخص، ܐܝܟ ܓܪܡܐ ܕܥܛܡܐ، ܐܝܬܠܢ ܬܪܝ ܐܕܫ̈ܐ ܕܡܘܚܐ ܕܓܪܡܐ، ܟܕ ܚܒܫܝ ܪܒܐ ܡܢ ܓܪܡܐ، ܐܚܢܝ ܫܩܠܚ ܠܗܝ على الأكثر ܡܢ ܓܪܡܐ، ܐܝܬ ܓܘܝܗܝ ܙܩܘܪܐ ܪܟܝܟܐ، ܐܢ ܗܘܐ ܣܡܘܩܐ ܝܢ ܫܥܘܬܐ ܒܩܪܚ ܠܗ ܒܫܡܐ ܕܡܘܚܐ ܕܓܪܡܐ. ܐܝܟ ܕܡܚܙܘܝܐ ܝܘܚ ܓܘ ܓܗܐ ܕܐܗܐ ܓܪܡܐ ܕܥܛܡܐ، ܐܝܬܠܘܟ ܬܪܝ ܦܢܝ̈ܬܐ ܓܘܗ، ܐܢ ܗܘܐ ܣܡܘܩܐ ܝܢ ܓܘ ܚܠܝܠܘܬܐ ܕܓܪܡܐ ܝܪܝܟܐ ܐܝܬ ܡܘܚܐ ܕܓܪܡܐ ܫܥܘܬܐ. ܡܘܚܐ ܕܓܪܡܐ ܣܡܘܩܐ، ܐܝܬܘܬܐ ܝܠܗ ܓܘ ܓܪܡܐ ܣܦܘܓܝܐ ܡܢ ܪܘܟܒܐ ܕܟܠ ܚܕ ܓܪܡܐ، ܐܝܬ ܓܘܗ ܓܪܡܐ ܣܦܘܓܝܐ، ܓܘ ܕܗܘ ܓܪܡܐ ܣܦܘܓܝܐ ܐܕܝܠܢ ܐܝܬ ܬܘܪܥܬܐ ܘܨܦܝܚܬܐ. ܐܢܝ ܬܘܪܥܬܐ ܝܗܘܝ ܡܠܝܐ ܒܓܪܡܐ، ܡܘܚܐ ܕܓܪܡܐ ܣܡܘܩܐ. فإذن ܬܘܪܥܬܐ ܕܓܪܡܐ ܣܦܘܓܝܐ ܐܟܐ ܐܝܟ ܕܚܙܝܐ ܝܠܗ ܓܪܡܐ ܣܦܘܓܝܐ ܝܠܗ ܟܠܗ، ܐܝܒܗ ܬܘܪܥܬܐ ܝܗܘܝ ܡܠܝܐ ܒܡܘܚܐ ܕܓܪܡܐ ܣܡܘܩܐ. ܘܓܘܝܐ ܫܘܦܐ ܕܓܪܡܐ ܝܪܝܟܐ، ܝܥܢܝ ܓܒܢ̈ܐ ܕܓܪܡܐ ܝܪܝܟܐ، ܕܐܢܝ ܫܘܦܢ̈ܐ ܕܓܪܡܐ، ܓܘ ܟܠ ܓܒܢ̈ܐ ܕܓܪܡܐ ܕܝ ܐܟܐ ܓܒܐ ܕܓܪܡܐ ܝܠܗ، ܐܟܐ ܦܠܓܐ ܕܓܪܡܐ ܝܠܗ، ܐܝܬ ܓܘܗ ܡܘܚܐ ܕܓܪܡܐ ܣܡܘܩܐ، ܘܐܠܥܐ ܓܘܢܐܝܬ ܟܠܝܗܝ، ܐܠܥܐ ܐܝܬ ܓܘܝܗܝ ܡܘܚܐ ܕܓܪܡܐ ܣܡܘܩܐ ܒܠܚܘܕ، ܘܦܩܪܝܬܐ ܘܓܪܡܐ ܕܨܕܪܐ ܘܓܪܡܐ ܕpelvis، ܐܢܝ ܓܪܡܐ ܟܠܝܗܝ ܚܒܫܝ ܥܠ ܡܘܚܐ ܕܓܪܡܐ ܣܡܘܩܐ. ܘܟܕ ܝܠܗ ܣܡܘܩܐ، ܡܨܐ ܕܡܦܪܐ ܟܘܪܬܐ ܕܕܡܐ ܡܢ ܣܡܘܩܐ ܘܚܘܪܐ ܘܨܦܝܚܬܐ ܕܡܝܐ. ܐܢܝ ܟܠܝܗܝ ܦܝܫܝ ܡܘܦܪܐ ܓܘ ܡܘܚܐ ܕܓܪܡܐ ܣܡܘܩܐ. ܐܝ ܕܐܬܐ ܚܪܬܐ ܓܘ ܦܣܘܩܐ ܬܪܝܢܝܐ ܫܩܠܚ ܠܗ ܐܢܝ ܟܘܪܬܐ ܕܓܪܡܐ ܘܚܙܚ ܐܝܟܐ ܦܝܫܝ ܡܬܘܪܣܐ. ܗܕܝܐ ܫܩܠ ܠܗ ܐܡܪܚ ܓܘ ܡܘܚܐ ܕܓܪܡܐ ܣܡܘܩܐ. ܐܝܢܐ ܡܘܚܐ ܕܓܪܡܐ ܬܪܝܢܝܐ ܕܐܝܬܠܢ ܝܠܗ ܫܥܘܬܐ، ܗܘ ܕܝܠܗ ܒܠܚܘܕ ܓܘ ܚܠܝܠܘܬܐ ܕܓܪܡܐ ܝܪܝܟܐ، ܐܝܟ ܓܪܡܐ ܕܥܛܡܐ ܘܓܪܡܐ ܕܕܪܥܐ ܘܓܪܡܐ ܕܫܩܐ، ܐܢܝ ܓܪܡܐ ܝܪܝܟܐ ܝܠܗܝ، ܚܒܫܝ ܥܠ ܚܠܝܠܘܬܐ ܩܢܛܪܘܢܝܬܐ، ܐܝ ܕܗܘܝܐ ܡܠܝܬܐ ܒܡܘܚܐ ܕܓܪܡܐ ܫܥܘܬܐ. ܟܕ ܝܠܗ ܫܥܘܬܐ ܐܬܐ ܓܘܢܐ ܡܢ ܪܘܟܒܐ. ܣܒܒ ܒܐܡܪܐ ܝܠܗ ܗܘ ܡܬܘܪܣܐ ܝܠܗ ܓܘ ܪܒܘܬܐ ܡܢ ܟܘܪܬܐ ܡܫܚܝܐ. ܐܝܟ ܡܫܚܐ ܒܝܗܒܝ ܠܗ ܓܘܢܐ ܫܥܘܬܐ. ܘܐܝܟ ܡܫܚܐ ܕܝܠܗܝ ܡܢ ܕܩܬܬܐ ܗܕܡܝܐ، ܡܢ ܡܪܟܒܐ ܗܕܡܝܐ، ܫܩܝܠܚ ܠܗ ܓܘ ܣܕܪܐ ܪܒܝܥܝܐ، ܥܬܝܪܐ ܝܠܗܝ ܒܐܣܪܐ ܟܪܒܘܢܝܐ ܗܝܕܪܘܓܝܢܝܐ، ܗܘ ܐܣܪܐ ܕܝܠܗ ܡܪ ܫܘܝܐ ܥܠܝܐ ܕܬܘܩܦܐ، ܠܗܕܐ ܦܝܫܝ ܐܢܝ ܟܘܪܬܐ ܡܫܚܝܐ ܐܝܟ ܒܝܬ ܩܦܣܐ ܠܬܘܩܦܐ ܙܘܗܪܝܐ. ܝܥܢܝ ܐܝܟ طاقة احتياطية ܩܐ ܓܘܫܡܐ، ܐܝܡܢ ܐܢܫܐ ܠܐ ܡܛܐ ܠܗ ܬܘܪܣܝܐ ܠܡܬܚܐ ܕܚܕ ܬܪܝ ܝܘܡܢ̈ܐ، ܡܨܐ ܡܦܠܚ ܐܗܐ ܡܘܚܐ ܕܓܪܡܐ، ܫܥܘܬܐ ܓܘ ܡܦܪܝܬܐ ܕܬܘܩܦܐ ܩܐ ܓܘܫܡܐ، ܩܕ ܡܨܐ ܕܡܦܠܚ ܠܗ ܐܗܐ ܬܘܩܦܐ ܓܘ ܙܘܥܗ ܘܓܘ ܫܪܟܐ ܕܥܡܠܝܬ̈ܐ ܚܝܘܬܢܝ̈ܐ ܕܣܢܩ ܐܠܝܗܝ. ܒܐܡܪܐ ܒܡܨܝܬܐ ܕܡܘܚܐ ܕܓܪܡܐ ܫܥܘܬܐ ܕܫܚܠܦ ܠܡܘܚܐ ܕܓܪܡܐ ܣܡܘܩܐ. ܦܐܫ ܡܘܚܐ ܕܓܪܡܐ ܣܡܘܩܐ ܓܘ ܚܕܟܡܐ ܐܝܟܢܝܘܬ̈ܐ، ܐܝܟ ܕܝܠܗ ܥܕܢܐ ܕܓܕܫܬܐ ܕܡܛܠܩܬܐ ܓܘܪܬܐ ܠܕܡܐ، ܝܥܢܝ ܚܕ نزيف ܓܘܪܐ ܒܪܐ ܠܗ ܓܘ ܓܘܫܡܐ ܕܦܪܨܘܦܐ، ܗܝ ܥܕܢܐ ܡܨܐ ܡܘܚܐ ܕܓܪܡܐ ܫܥܘܬܐ ܕܚܠܦ ܦܐܫ ܣܡܘܩܐ ܘܩܐܡ ܒܡܦܪܝܬܐ ܕܟܘܪܬܐ ܕܕܡܐ ܣܡܘܩܐ ܘܚܘܪܐ ܘܨܦܝܚܬܐ. ܗܕܟܐ ܡܨܐ ܕܡܫܚܠܦ ܘܦܐܫ ܣܡܘܩܐ. ܐܝܐ ܓܘ ܐܝܟܢܝܘܬܐ ܕܓܕܫܬܐ ܕܚܕ ܡܛܠܩܬܐ ܓܘܪܬܐ ܠܕܡܐ. ܛܦܝܬܐ ܘܚܕܬܬܐ ܕܓܪܡܐ، ܝܥܢܝ إصابة ܕܓܪܡܐ، ܚܙܝ ܕܐܟܝ ܒܪܝܐ ܛܦܝܬܐ ܕܝܗ. ܒܐܡܪܐ ܫܒܘܩ ܡܢ ܚܝܠܐ ܕܓܪܡܐ ܘܪܛܝܒܘܬܗ ܐܝܟ ܕܫܩܠ ܠܢ ܩܕܡܝܐ ܕܡܘܕܟܪܢ، ܐܝܢܐ ܒܠܟܐ ܕܨܠܦܝ ܝܢ ܦܪܬܚܝ ܐܢ ܓܠܚ ܠܗܝ ܠܝܘܩܪܐ ܪܒܐ ܓܘܪܐ، ܐܘ ܠܟܫܦܝܬܐ ܡܢ ܫܠܝܗܝ. ܝܥܢܝ ܚܕ ضربة فجائية ܩܬܠܗ ܒܘܬ ܓܪܡܐ، ܝܢ ܛܥܢܗ ܦܪܨܘܦܐ ܚܕ ܝܘܩܪܐ ܓܘܪܐ، ܝܢ ܚܕ ܙܘܥܐ ܠܐ اعتيادي ܥܒܕ ܠܗ ܘܓܪܡܐ ܗܘ ܡܚܝܠܐ، ܗܝ ܥܕܢܐ ممكن ܒܪܝܐ ܨܠܦܬܐ ܝܢ ܦܪܬܚܬܐ ܕܐܗܐ ܓܪܡܐ. ܘܩܪܚ ܠܗ ܐܗܐ ܨܠܦܬܐ ܘܦܪܬܚܬܐ ܒܫܡܐ ܕܬܒܪܐ. ܐܝܟ ܕܚܙܝܐ، ܐܟܐ ܚܙܘܐ ܕܨܠܦܐ، ܘܐܟܐ ܬܒܪܬܐ، ܘܐܟܐ ܦܪܬܚܬܐ، ܝܥܢܝ ܦܝܫܠܗ ܩܛܥܬܐ ܓܪܡܐ. ܦܐ ܐܢ ܒܩܪܚ ܠܗ ܒܫܡܐ ܕܬܒܪܐ ܝܢ ܛܦܝܬܐ ܕܓܪܡܐ. زين، ܚܕܬܬܐ ܕܓܪܡܐ ܕܐܟܝ ܒܪܝܐ؟ ܩܐ ܚܕܬܬܐ ܕܓܪܡܐ ܒܐܡܪܐ، ܐܢ ܦܝܫܠܗ ܕܘܪܬܐ ܕܡܝܬܐ ܥܠ ܟܝܢܘܬܐ، ܝܥܢܝ ܗܠܐ ܕܡܐ ܗܪ ܡܛܐ ܠܕܘܟܬܐ ܕܬܒܪܬܐ، ܐܝܟ ܕܡܚܙܘ ܠܘܟ ܐܟܐ ܬܒܪܗ، ܘܕܡܐ ܡܛܝܐ ܝܠܗ ܐܠܗ، ܘܦܝܫܠܗ ܣܡܚܩܐ ܚܝܐ، ܣܡܚܩܐ ܡܚܙܘܝܐ ܠܢ، ܣܡܚܩܐ ܚܝܐ ܝܠܗ. ܗܕܟܐ ܒܣܡ ܓܪܡܐ ܡܢ ܬܒܪܐ ܐܦ ܐܢ ܗܘܝܐ ܡܚܝܬܐ ܪܒܐ ܓܘܪܬܐ. ܦܗܕܟܐ ܟܡܐ ܕܗܘܝܐ ܬܒܪܬܐ ܓܘܪܬܐ، ܒܣ ܒܫܪܛ ܗܘܝܐ ܕܘܪܬܐ ܕܡܝܬܐ ܥܠ ܟܝܢܘܬܐ ܘܣܡܚܩܐ ܗܘ ܚܝܐ، ممكن ܒܣܡ ܓܪܡܐ ܘܦܐܫ ܚܕܐ ܓܗܐ ܐܚܪܬܐ ܐܝܟ ܕܝܗܘܐ ܩܕܡܬܐ. ܗܕܟܐ ܡܚܙܘܝܐ ܠܘܟ ܓܘ ܕܐܗܐ ܐܣܟܝܡܐ، ܐܝܬܘܬܐ ܕܡܐܢ̈ܐ ܕܡܝ̈ܐ ܡܫܘܚܠܦ ܠܗܝ، ܡܫܘܪܐ ܠܗ ܡܬܪܘܣ ܟܘܪܬܐ ܓܪܡܝܐ ܚܕܬܐ ܫܘܦܐ ܕܗܝ ܕܘܟܬܐ ܬܒܝܪܬܐ، ܘܠܚܡ ܠܗ ܓܪܡܐ، ܗܕܟܐ ܚܘܕܬ ܠܗ ܓܪܡܐ ܘܦܝܫ ܠܗ ܚܕܐ ܓܗܐ ܐܚܪܬܐ ܐܝܟ ܚܕ ܓܪܡܐ ܚܝܐ ܘܡܨܐ ܦܪܨܘܦܐ ܕܡܦܠܚ ܠܗ ܡܢ ܫܘܪܝܐ. ܦܐܢܐ ܝܗܘܐ ܚܙܘܐ ܕܡܚܙܘܝܐ ܕܛܦܝܬܐ، ܕܐܟܝ ܒܪܐ ܠܗ ܘܕܐܟܝ ܦܝܫ ܠܗ ܚܕܬܬܐ ܕܐܗܐ ܓܪܡܐ ܡܢ ܫܘܪܝܐ، ܐܡܪܚ ܐܢ ܓܪܓ ܦܝܫܝ ܕܘܪܬܐ ܕܡܝܬܐ ܘܣܡܚܩܐ ܚܝܐ. ܗܠ ܐܟܐ ܡܛܐ ܠܢ ܠܦܪܩܬܐ ܕܐܗܐ ܣܗܡܐ ܩܕܡܝܐ ܡܢ، ܝܢ ܕܪܫܐ ܩܕܡܝܐ ܡܢ ܣܗܡܐ ܕ1، 2. ܒܗܝܒܝ ܝܘܚ ܬܦܩܚ ܒܝܘܟܘܢ ܓܗܐ ܐܚܪܬܐ ܘܡܟܡܠܚ ܠܣܗܡܐ 2 ܡܢ ܕܐܗܐ ܕܪܫܐ. ܦܘܫܘܢ ܒܫܝܢܐ.